ནང་པའི་ཆོས་སྐུལ་ཚོགས་པའི་བཞུགས་པའི་རིན་པོ་ཆེ་ལྷན་རྒྱས། མཁན་པོ་ལྷན་རྒྱས། དགེ་བཤེས་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། ཡང་ཚོགས་པའི་ཚོགས་གཙོ། ཀ་བཀྲ་ཤིས་དབང་རྒྱལ་ཚོགས་པའི་ཚོགས་མི་ཆོས་གྲོགས་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་སྐོར་ལ་བསྡུས་པ་ཞིག་ཞུ་ཡིན། ཐོ་རེ་ཟླ་བ་3པའི་ཚེས་པ་20་གཟའ་སྤེན་པ། སྤྱི་ཟླ་ཏ་རིག་17་མེ་ཟླ་བ། ཐོ་རེ་སྐར་མ་སྣུབས་འདུག། འཕྲོད་པོ་ས་ཆུ་འཕྲད་འདུག། ས་ཆུ་འཕྲད་པ་ལང་ཚོ་འབྱོར། ལང་ཚོ་འབྱོར་བ་ཤིན་ཏུ་སྐྱིད་ཟེར། ཐོ་རེ་འཕྲོད་རྒྱལ་ལ་ཡིན་ནོག། ཡང་ཉི་ཕྱེད་དེ་སྟིང་ནེ་སྐར་མ་ཆུ་སྟོད་སླེབས་འདུག། དེ་ནེ་ཡང་ས་ཆུ་ཉི་མ་ཚེ་རེ་ལུས་པ་འཕྲོད་ཉི་མ་ཚེ་རེ་རྒྱལ་ལ་ལུས་འདུག། ཡང་ཐོ་རེ་རྟེན་འབྲེལ་མིང་གཟུགས་ཉི་མ་ལྕགས་བྱ་ཉིན་སྤར་ཁེན་འདུག་ཇུ། ཉིན་སྨེ་ལྔ་སེར་འདུག། ཡང་ཐོ་རེ་ཀླུ་ཐེབས་ཡོད་དེ་ནོག་ཇུ། ཐོ་རེ་མེ་ལྷང་ཡོད་དེ་ནོག་ཇུ། དེ་ནེ་ཐོ་རེ་གནམ་སྒོ་སྤྱིའི་གནམ་སྒོ་ནོག། དེ་ནེ་ལས་དང་བྱ་བ་ཀུན་ལ་དེ་ནེ་འཛེམ་དགོས་ཤེས་སང་ཡིན་ནོག། གནམ་སྒོའི་ས་བ། དེ་ནེ་སྤྱིའི་གནམ་སྒོ་ཐོ་རེ་སྦེས་ཡོད་དེ་ནོག། ཡང་དར་ལྕོག་སྤར་ཅེས་ལ་དེ་ནེ་མར་ངོ་སྐྱོད་པ་འཛེམ་དགོས་ཤེས་ཡིན་ནོག། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་སྐོར་ལ་བསྡུས་པ་ཞིག་ཞུས་ཟིན་ཇུ། ཞིབ་གསལ་རང་རང་ཡུལ་ལི་རྩིས་པ་རྣམས་ནང་བསྟུན་ན་མཛད། ཚང་མ་ལ་ཇུ་ལེ།